ହ୍ୟାଲୋ ଗାଇସ୍, ତ ଆମର କୋରାପୁଟିଆ ଭାଇମାନକେ ସମସ୍ତକେ ମୋର ନମସ୍କାର। ତ ତମମାନେ ଜାନର ବାସ୍ ଆମର ଗୋଟେ ଚ୍ୟାନେଲର ବିଶାଲ ନାନା ଫର you YouTube channel ବୋଲିକିନା। ଆର୍ ଚ୍ୟାନେଲ ତାନେ ଗୋଟେ ପ୍ରୋବ୍ଲେମ୍ ହେଇଗଲା ଅଛି, ବହୁତ ବଡ଼ ପ୍ରୋବ୍ଲେମ୍। ତ ଭାଇମାନେ, ସେ ଗୋଟେ ଏମିତି ଗୋଟେ ଦିନ ପଲାଲା, ବହୁତ ବଡ଼ ପ୍ରୋବ୍ଲେମ୍ ହେଇଗଲା ଅଛି, ଯେନ୍ଟା କି ସିଏ ଚ୍ୟାନେଲ୍ ନିକି ଡିଲିଟ୍ ହେବା ଉପରେ ଅଛି। ମତେ ତ ଲାଗଲା ଡିଲିଟ୍ ବି ହେଇଯାଇପାରେ। ତ ଭାଇ, ବହୁତ ମନ ଦୁଃଖ ତାନେ ଅଛି। ତ ଆମେ ଗୋଟେ କଣ୍ଟେଣ୍ଟ ଗୋଟେ ପକେଇଲୁ ଅଲଗା ଅଲଗା, ମାନେ ଇଏ କଣ୍ଟେଣ୍ଟ ହେଲା। ତ ତାର ଜିମେଲ୍ ଫିମେଲ୍ ଚେକ୍ ନା କରଲା, ସେଟା ଲାଗି ନିକି ସେମିତି ପ୍ରୋବ୍ଲେମ୍ ହେଇଗଲା। ତ ଭାଇମାନେ ନିକି ସପୋର୍ଟ କର ଆମମାନକେ, ବହୁତ ବହୁତ ବଡ଼ ଅସୁବିଧା ତାନେ ଅଛୁ ଆମେ। ତ ଆମେ ଯିବି, ତା ବହୁତ ମନ ଦୁଃଖ ତାନେ ବସଲା ଅଛି, ତାର ଲୋକ ଯାଇକିନା ନେଇକି ତମକେ ପୁରା ତାର ବାୟୋଡାଟା ମୁଇଁ ତମକୁ କହିବି, ତାରପରେ ତମେ ଜାନବାସ୍। ତ ଭିଡ଼ିଓ ତାର ପୁରା ବନିରା ତକ୍ତରା। Thank you ଭାଇମାନ। ତ ଭାଇମାନ, ଆମେ ଏବେ ଦୁଇ ଲୋକ ଅଛୁ, ଦେଖି ପାରୁଥିବେ ବାସ୍, ଆମେ ତାର ଲୋକ ଯିବୁ ଅଛୁ। ଆଏ ଆମର ଗୋଟେ ଅଛି, ଆମର ଡାଇରେକ୍ଟର ସନ୍ତୋଷ ଭାଇ, ଜାନର ତମେ ତାଙ୍କ ମିଶା ବହୁତ, ସେ ସନ୍ତୋଷ ତାର ଏସି କୋରାପୁଟିଆ ଚ୍ୟାନେଲ୍ ତାର ଗୋଟେ ଅଛି, ସେ ତାଙ୍କ ବୁଝାଲେ ବହୁତ ଇଏ ତାନେ ଅଛି, ତାର ଲୋକ ଯାଇକିରି ଆମେ ତ ଦେଖାଇବୁ ଭାଇମାନ। ତ ଭିଡ଼ିଓ ତାନେ ବନିରା। ଚିନ୍ତା କରବାର ଦରକାର ନିଏ ନା। ଏବେ ନାଇଁ ଶୁନ୍, ଏବେ ତୁଇ ଆରି ଗୋଟେ ଚ୍ୟାନେଲ୍ ଖୋଲିନି ତ ସବସ୍କ୍ରାଇବ୍ କାଇଁ କରି ବୋଲେ ତୋକେ ଏତିକି ପସନ୍ଦ କରବ ଲୋକମାନେ, ତୁଇ ମନ ଦୁଃଖ ବେକାର ନା କର ବୋଲିକା। ଏଟା ଗଲେ ଯାଅ, ହେଲା। ନା, ନା। ତ ଆମର ଭିଡ଼ିଓ ତାନେ ଆମର କୋରାପୁଟିଆ ଭାଇମାନେ ଅଛି, ତମେ କହିଦେସ୍। ଭାଇମାନେ ସବୁକେ ଜୁହାର। ଆମର ବିଶାଲ ନାନା ଚ୍ୟାନେଲ୍ ଗଡ଼ବଡ଼ ହେଇଗଲା ଅଛି ବୋଲେ, ଆମେ ତ ସବୁଦାଇ ବୋଲେ କଣ୍ଟେଣ୍ଟ ତମକେ ଦେବାକ ଯା ଚେଷ୍ଟା କରବୁ, ମାତର କଣ କାଇଁ ଜାନି ସେ ୟୁଟ୍ୟୁବ୍ର ରୁଲ୍ କାଇଁ କାଇଁ ଲାଗି ନାଇଁ କି ଆମର ଚ୍ୟାନେଲ୍ ଗଡ଼ବଡ଼ ତାନି ଉଠିଗଲା। ଆମର ଚ୍ୟାନେଲ୍, ବିଶାଲ ନାନା ଚ୍ୟାନେଲ୍ ତ ସପୋର୍ଟ କରା ବୋଲେ କାଇଁ ଏବେ ଡିଲିଟ୍ ମିଶା ହେଇଯାଇପାରେ, ହେଇଯାଇପାରେ ନାଇଁ, ଡିଲିଟ୍ ହେଇଯାଇଛି ଲାଗଲାନି ଆମକେ। ତ ଆମର ବ୍ୟାକଅପ୍ ଚ୍ୟାନେଲ୍ ଗୋଟେ ଜୁଡ଼ବା, କୋରାପୁଟିଆ ଜୁଡ଼ବା ବୋଲତେ ଗୋଟେ ଚ୍ୟାନେଲ୍ ଗୋଟେ ଅଛି, ସର୍ଚ୍ଚ କରା ଆର୍ ନାଇଁ ତାକୁ ସବସ୍କ୍ରାଇବ୍ କରା। ଆରେ ଚ୍ୟାନେଲ୍ ଲିଙ୍କ୍ ଡିସ୍କ୍ରିପସନ୍ ଥାନ ଦେଇଦେବୁ ନେ, କମେଣ୍ଟ ସେକ୍ସନ୍ ଥାନ ମିଶା ଦେଇଦେବୁ। କୋରାପୁଟିଆ ଜୁଡ଼ବା କାଏ? କୋରାପୁଟିଆ। ହଁ, ନାଇଁ, କୋରାପୁଟିଆ ଜୁଡ଼ବା। କୋରାପୁଟିଆ। ନୂଆଗଡ଼ା ପିଲା ନା କୋରାପୁଟିଆ ଜୁଡ଼ବା। ନାଇଁ, କୋରାପୁଟିଆ ଜୁଡ଼ବା ବୋଲେ ଚ୍ୟାନେଲ୍ ଅଛି, ଏଟା ସବସ୍କ୍ରାଇବ୍ କରା। ଆହୁରି ବାକି ତ ଆମେ ତ ଭାଇମାନେ ସବୁଦାଇ ତମକେ ଏଣ୍ଟରଟେନ୍ କରବାକୁ ଚେଷ୍ଟା କରବୁ। ଆମେ ତ କିଛି ଖରାପ ଭିଡ଼ିଓ କରବାର ନାଇଁ, କାଇଁ ନାଇଁ। ତ ସପୋର୍ଟ କରା ତମ ଜନ୍ ମନ ନାଇଁ କି ବିଶାଲ ନାନା ଫ୍ୟାନ୍ ମନ ଯା ସୁଲୁ ତାର ମିଶା ମନ ଉଲୁ କାଇସ କାଇ କାଜେ ବୋଲେ ଏତକେ କଷ୍ଟ କରି ନାଇଁ କି ଏଇ ଜାଗା ତା ନାଇଲା ଅଛି। 50,000 ପ୍ଲସ୍ ସବସ୍କ୍ରାଇବର ବୋଲେ କମ୍ ନାଇଁ ଭାଇ, ବେଶୀ କଷ୍ଟ କରକେ ପଡ଼ସି। 1000 ସବସ୍କ୍ରାଇବର ବୋଲେ ନାଇଁ ବେଶୀ କଷ୍ଟ କରକେ ପଡ଼ସି। ଏତକି ଏତକି ଭିଡ଼ିଓ ବନାଇ କରି, ଏତକି ଏତକି ପଇସା ଖର୍ଚ୍ଚ କରି, ପଇସା ମିଶା ଏତକି ମିଲଲାନି କିଛି ବାତ ନି, ମାତ୍ର ନାଇଁ କି ଆମେ ମିଲଲାନି, ଆରି ତମର ଏଣ୍ଟରଟେନମେଣ୍ଟ ଜାଗା ପଇସା ନାଇଁ କି ଆମେ ଇନଭେଷ୍ଟ କରୁଅଛୁ ଆର୍ ଭିଡ଼ିଓ ବନାଉଛୁ। ସତ୍ କି ନାଇଁ ଭାଇ? ହଁ। ତ ସବସ୍କ୍ରାଇବ୍ କରା, ସପୋର୍ଟ କରା। ଏତକି ଆସିକିରି ଆର୍ ଯଦି ହଠାତ୍ ଯଦି ଭାଙ୍ଗି ଯାଇସି ବୋଲ ନାଇଁ କି, ମନ ପୁରା ଭାଙ୍ଗି ଯାଇସି, ତ ପସନ୍ଦ କରଲାହନି, ଦଗଲାହନି ବିଶାଲ ନାନାକେ ବୋଲ ସପୋର୍ଟ କରା ଭାଇମାନେ, ତମକେ ରିକ୍ୱେଷ୍ଟ କରଲିନି ସବୁ। ତ ନାନା କାଇଟା କହିବିସ୍ କି ତୁଇ ମନ ଦୁଃଖ ନା ରାଜନିଆରି ଶୁନ, ସପୋର୍ଟ କରବା ଅଛି କା ସବୁ। ଭାଇ, ଆମର କହିଦେ ସଲପ କାଇ ପଇସା ପଦେ ହେଲା ତୋର ବାଟୁ। ତୁଇ ମନ ଦୁଃଖ ନା ରାନିଆରି ହେଲା, କ କ।